ফুলটা যেপরি বিকশিত হুয়ে সেটি সমস্ত রাজ্য মধ্যে বৃন্দাবন সেভাবে বিকশিত হচ্ছে মানে উজ্জ্বল বৃন্দাবন বৃন্দাবন এ বৃন্দাবনকে দেখলে অন্তরর সব দুঃখ আজ্ঞা দূর হয় কেড়ে সুন্দর রাজ্য বৃন্দাবন তা বলছি দেবর্ষি নারদ কেতে সুন্দর এ বৃন্দাবন এ বৃন্দাবনকে আসু আসু মনর পাপ সব দূর হয়ে যাচ্ছে দুঃখ সব দূর হয়ে যাচ্ছে ଦେଖିବା ଟିକେ ଭିତରକୁ କେତେ ସୁନ୍ଦର ଲାଗୁଛି ପ୍ରଭୁ ମତେ ମନା କଲେ ଗୋପପୁରକୁ ଯିବି ନାହିଁ ନା ଟିକେ ଆଗକୁ ଯିବି ଦେଖିବି ବୃନ୍ଦାବନଟା କିଭଳି ହେଇଛି କଣ ବୃନ୍ଦାବନର ଲୋକବାସୀ ମାନେ ସବୁ କଣ କରୁଛନ୍ତି ଦେଖୁଛନ୍ତି ଆଜ୍ଞା ଦେବର୍ଷିନାଥ ଆଗକୁ ଆଗକୁ ଚାଲିଛନ୍ତି ଦେଖିଲେ ଟିକେ ଜିନିଷ କଣ ରାଗ ହଉଛି ଧନରେ ଚିନ୍ତା ଦେଶ କିଏ ଟିକେ ବାଗେଇକି ଧରିବ ନାଇଁ କୃଷ୍ଣ কৃষ্ণ মথুরাপুর গমন ভগবান কৃষ্ণ বৃন্দাবন যেদিন ঠারু এ গোপপুর ছাড়ি মথুরাକୁ ଚାଲି ଯାଇଛନ୍ତି ଏ ଗୋପପୁର ପୁର ସ୍ୱାଧୀନ ହୋଇଯାଇଛି ଦିନ ହେଇଯାଇଛି କାହାରି ମନରେ ହସ ନାହିଁ କାହାରି ମନରେ ଖୁସି ନାହିଁ ସମସ୍ତେ ସ୍ଥଗିତ ହୋଇ ରହିଯାଇଛନ୍ତି କୃଷ୍ଣ ବିଚ୍ଛେଦରେ ଏ ଗୋପପୁରରେ ଆଉ ଖୁସି ନାହିଁ ସମସ୍ତଙ୍କ ଆଖିରୁ ଧାର ଧାର ଲୋତକ ବୋହି ପଡୁଛି କେଉଁଦିନ ଆମ ପ୍ରଭୁ ଫେରିବେ କେଉଁଦିନ ଏ ବୃନ୍ଦାବନ ପୁଣି ହସି ଉଠିବ ଭାବୁଛନ୍ତି ଆଜି ଦେବର୍ଷି ନାରଦ ପ୍ରଭୁ ତୁମେ ଏ କଣ କଲ ପ୍ରଭୁ ତୁମେ କଣ କଲ ସମସ୍ତଙ୍କୁ ନିମନ୍ତ୍ରଣ ଦେଲ ଏ ଗୋପପୁରକୁ ତୁମେ ଭୁଲିଗଲ ପ୍ରଭୁ ଯେଉଁ ଗୋପପୁରରେ ତୁମେ ରହିଥିଲ ଛୋଟରୁ ବଡ଼ଟିଏ ହେଲ ତାଙ୍କୁ ଆଜି ଦୁଃଖ ସାଗରରେ ଭସାଇ ଦେଲ ପ୍ରଭୁ ତୁମେ କଣ କଲ ଆଗକୁ ଚାଲୁଛନ୍ତି ଦେବର୍ଷି ନାରଦ ଦେଖିଲେ କଣ ନା ଶିରେ କାଞ୍ଚନ କୁମ୍ଭ ଭେରାଇ ଶିରେ କାଞ୍ଚନ କୁମ୍ଭ ଭେରାଇ ଚାଲନ୍ତି ଗୋପପୁରୀ ଚାଲନ୍ତି ଗୋପପୁରୀ କିଶୋର କିଶୋରୀ ହାସ ପରିହାସ গোপপুরের গোপাঙ্গনা মানে সমতে সুবর্ণী গোপপুর
ଗୋପପୁର ସାରା विचार करुछंती एटा कृष्ण थिले कोन हेथिले आम संगर केते रास करि थांता केते लीला करि था हां हां आमको छाड़ी से कोन हे केउ गडे चली गला जाईची तो जाईची ए पर्यंत से कृष्ण आउ से फेरिला ना गोपांगना माने समस्त कळसी धरि जमुना को जाउछती से तो जमुना रु से पानी आनी पार ना ना मन रह जाउछ कृष्ण पाखरे मन जाउछ एते भाव एते स्नेह एते प्रेम जमुना को गोपांगना माने पानी आनी आउ पानी से माने आनी पारुनांती कृष्ण बिहुनारे ये गोपपुर सारा समस्त कांदुछंती आलो बळिका आलो विशाखा ए मधुमालती ए आउ पर आम प्रभु फेरिबेनी नाइलो मते तो किछि बोल श्री वृंदावन हेई गला कृष्ण को फेरिबेनी अच्छा आउ टिके भीतर देवर्षि नारद विचार कले प्रभु तुम्हें ये कोण कल प्रभु तुम्हें कोण कौन कल प्रभु विचार कले देवर्षि नारद जाई आगो टिके देखे कोण होइछि आगो को देख आगो टिके चली गले देखिले कोण ना बा तुळ सुवर्ण चाखी मीठा फळ फूल कलेणी पर्वत फूल कलेणी पर्वत फूल कलेणी पर्वत न पते सदा न पते सदा बड़ा जळे जगता आई कुओ नाही आई कुओ नाही सिया पुकटी तुआई आगो टिके देवर्षि नारद देखिले कोन ना बातुळ सुवर्ण मीठा फळ चाखी मीठा फळ फूल कलेणी पर्वत भଳିया आज सखा माने जंगलर सब फल तोड़ी आनी चाखी चाखी की सखा पे रखुचंती जोटा खटा ताकू फुकाड़ी दउछंती मसना फोपाड़ी दउछंती जोटा मीठा रखी दउछंती सखा पे सखा आसिले मोर खाइबो केते भाव देखंतु सेदिनु सखा माने मनर विचार करना दिए उच्चिष्ट फल ये उच्चिष्ट फल कोन हम सखा मटर खाइबो ए मनरे भावना नै जे ये उच्चिष्ट फल नारद आउ टिके आगु जे कोन देखिबा होछि हो आगु टिके गले बोले कोन देखिले देखुछंती कोन देवर्षि नारद हां ना देखुछंती आगा देवर्षि नारद आगु जाई नमो सवानो सुत राधा कृष्ण की जय तुम्हें वाला दिन वाली गोटो पूरे रे कुटिया मने राम के राजे के गाडा बोला प्राणा बंधु थरुटी आस देखि जाओ तुम प्राण में अल्लाह दिन राधा ए मिया रे बोला करे नो आई की आयानी सुहाराई आज की आयानी सुहाराई ये सोनी कोनो पूरी संसारा चाली गले देखिले कोन
ଦେଇଥିଲା କଣ୍ଢେଇ ବାଇଆଣି ହୋଇବା ଯଶୋଦା ଡାକି ଦଉଛି ମୋ ନୀଳମଣିକୁ କିଏ ଦେଖିଛ? ପୁଅର ନାଁ ଆଣିଛି ଶରଣମଣି ଆଣିଛି ମୋ ପୁଅ ବୋଇକା ମୁକ୍ତି ସାଜିଥିଲା ନିଜେ ସେ ସତରେ କଣ ମୋ ନୀଳମଣିକୁ କେହି ଦେଖିଛ? ଯଶୋଦା ମୋ କହ୍ନେଇକି ଦେଖିଛ? ମୋ କାହାକୁ ଦେଖ ତାର ରାଗରୁ ସାକୁ ଆରେ ମୋ ପୁଅ ପ୍ରେମରେ ଗଲା ରେ ମାମା ନୀଳମଣି ଫେରିଆରେ ଧନ ତୁ ଫେରିଆ ତାର ରାଗରୁ ସାକୁ ମାମା କହ୍ନେଇ ତୁ କେଉଁଆଡେ ଗଲୁ ରେ କହ୍ନେଇ? ବସିଛି ଅନେକ ସତରେ କଣ ମୋ ମା ପାଖକୁ ଫେରି କଣ୍ଢେଇ ଆରେ ଧନ କୋଉଠୁ ଅଛୁ ତୁ ଫେରିଆ? ସରିଲା ମୁଁ ମାଝି ବାଜିରେ ଧନ ସରିଟିଏ ମା ପାଖକୁ ତୁ ଫେରିଆରେ ଧନ ଫେରିଆ ଯାଉଛି ସେ ଯେମିତି ସେମିତି ସେ ଯାଇଛି ଆସିବି ଯାଇଛି ସେ କହ୍ନେଇ ଯେମିତି ସେମିତି ସେ ଯାଇଛି ଆସିବି ତାର ରାଗରୁ ସାଗ ମାମା ଡାକକୁ ତାର ରାଗରୁ ସାଗ ମାମା ଡାକକୁ ତାର ରାଗରୁ ସାଗ ଆରେ ମୋ ମନେ ସତରେ କଣ ମୋ ଧନ ଫେରିବନି? ସତରେ କଣ ତା ଅଧରରେ ମୁଁ ସରଳ ପୁଣି ଖୁଆଇ ପାରିବିନି? ବାଇଆଣି ହୋଇ ସେଦିନ ମା ଯଶୋଦା ଧାଇଁ ଚାଲିଛନ୍ତି କୃଷ୍ଣ ବିଚ୍ଛେଦରେ। ପଛପଟେ ଆଗେ ଆସୁଛନ୍ତି କିଏ? ଇଏ ସେ ନା ନନ୍ଦ। କଣ କହିଲେ? ନା ବାଇଆଣି ହେଲୁ କି ବୋଲି ପଛେ ପଛେ ଆରେ ଧାଇଁଛନ୍ତି ବୃଦ୍ଧ ନନ୍ଦ ଧାଇଁଛନ୍ତି ବୃଦ୍ଧ ନନ୍ଦ ଆରେ ମାରା ଧାଇଁଛନ୍ତି ବୃଦ୍ଧ ନନ୍ଦ ନାରୀ ପୁତେ କି ଖୋଜିବ ପିଠାଟେ ପୁତେ କି ଖୋଜିବ ଆଉରି କରୁ ପସନ୍ଦ ଆମରିଉ ଛାଡ଼ି ଯା ଆମରିଉ ଛାଡ଼ି ଯା ଭାଇ କାହିଁ ମରି ଯା ସେଦିନ ବାଇଆଣି ହୋଇକି ଆଜ୍ଞା ଯଶୋଦା ଆଗରେ ଯଶୋଦା କାହିଁକି ତୁ ବାଇଆଣି ହଉଛୁ ରେ? ଯୋଉ କହ୍ନେଇ ଯାଇଛି ସିଏ କଣ ଫେରିବ? ଆରେ ସିଏ ପରା ଦେବକୀ ମା ପାଇଲାଣି ତୋତେ ଆଉ ସିଏ ଖୋଜିବ? ତୁମେ କୁହ ନା ସେ ଆରେ କଥା ତୁମେ କେବେ ଦେଖିଛ କଥା ଜିଆ କପଡାରେ କଣ ମଣି ଅଛି? ତୁମେ ନାଇଁ ସେମିତି ନାଇଁ କୁହ ମୋ ନା ପୁଅ ଆସିବ। ଏ ମୋ ସିଏ ଧନ କହିଲି ଛୁଆ ହଁ। କାଉ ବସାରେ ଅଣ୍ଡା ଦେଇଥିଲା ହଁ, ହଁ। ପର ନାଗିଲାଠୁ କହିଲି ଛୁଆ ତା ବସା ଉଡିଗଲା ତା ସେ ଉଡି ଚାଲିଗଲା ଯଶୋଦା ଫେରି ଆସିବ ଆଉ କହ୍ନେଇ ଆମ ଘରକୁ ଫେରିବନି ଯଶୋଦା ତୁମେ ସେ କଥା କୁହ ନା ସ୍ୱାମୀ ଏ କୃଷ୍ଣ ବ୍ୟତୀତ ସେ କନେଇ ବ୍ୟତୀତ